ተአምሪሃ ለእመ ምሕረት ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። አሜሃ ተፈጸመ ቃለ ኢሳይያስ ዘይቤ በእንቲአሃ ዘይሁቦ መጽሐፈ ለብእሲ ዘኢየአምር መጽሐፈ ወይብልዎ አንብብ ዘንተ ወይብል ኢይክል አንብቦቶ እስመ ኅቱም ውእቱ። ወካዕበ ይሁቦ መጽሐፈ ለብእሲ ዘኢየአምር መጽሐፈ ወይብልዎ አንብብ ዘንተ ወይብል ኢአምር መጽሐፈ መኑ ይእቲ ዛቲ መጽሐፍ ኅትምት። እግዝእትነ ማርያም ይእቲ ኅትምት ዘይቤ ድንግልና ሕሊና ወሥጋ ውእቱ። ወሶበ ይብሉ ይሁቦ ለብእሲ መጽሐፈ ኅቱመ በእንተ ዘፈሐርዎ ሎቱ ካህናት ለዮሴፍ በከመ ሕግ ወኢይክል አንብቦቶ እስመ ኅቱም ውእቱ። ሶበ ይብል በእንተ ዘኢቀረበ ኀቤሃ ወኢያእመራ በከመ ያአምሩ ዕደው አንስቲያሆሙ እስመ እግዚአብሔር የዐቅባ ወውእቱኒ ያበውሖ ይቀርባ እስመ ያአምር ውእቱ ዘይከውን በላዕሌሃ። ወእንዘ ሀሎ ውስተ ቤተ ዮሴፍ 15 ዓመት እምአመ ተወልደት እም505 ዓመት እምፍጥረተ ዓለም። ወሶበ ፈቀደ እግዚአብሔር ይምጦሙ ለፄዋውያን ወያስተጋብኦሙ ለዝርዋን ወያስተፈሥሖሙ ለኅዙናን ወይናዝዞሙ ለትኩዛን ተፈነወ ገብርኤል በዕለተ እሑድ ወሳድስ ወርኅ እምድኅረ ዜነዎ ለዘካርያስ ጥንስተ ዮሐንስ ኀበ አሐቲ ሀገር ዘገሊላ እንተ ስማ ናዝሬት ኀበ ድንግል እንተ ተፍኅረ ለብእሲ ዘስሙ ዮሴፍ ዘእምቤተ ዳዊት ወስማ ለይእቲ ድንግል ማርያም። ቦአ መልአክ ኀቤሃ በቃለ ሰላም ወዜነዋ ፅንሰታ ዘእምሩካቤ ወኢሀለወ ዮሴፍ ኀቤሃ። ወለበዋ ዜና ነገሩ ለመልአክ በተጠናቅቆ ከመ ኢትስሐት ሶበ ትቤ በከመ ትቤለኒ ይኩነኒ። መንፈስ ቅዱስ መጽአ ላዕሌሃ ወአጽንዓ ወልድ ተሠገወ በማሕፀና እስመ አልቦ ነገር ዘይሰአኖ ለእግዚአብሔር። አሜሃ ተፈጸመ ቃለ ኢሳይያስ ነቢይ ዘይቤ ናሁ ድንግል ትፀንስ ወትወልድ ወልደ ወትሰምዮ ስሞ አማኑኤል። ወዓዲ ተፈጸመ ዘይቤ ሕዝቅኤል ነቢይ ዛቲ አንቀጽ ዕፅውታ ትነብር ወኢትርኀው ወአልቦ ዘይበውእ እንተ ህየ እስመ እግዚአብሔር አምላከ ኃያላን ይበውእ ውስቴታ ወትነብር ዕፅውታ ዘይቤ ሆህት ዕፁት እግዝእትነ ማርያም ይእቲ ፀነሰቶ ለወልዳ ልዑል። ምንት በአቱ ውስተ ይእቲ ሆህት አኮኑ ፅንሰቱ ውእቱ በአንቀጸ ሥጋ ወምንት ፀአቱ እምይእቲ ሆህት ልደቱ። ይእቲ እንበለ ኢትርኀው አንቀጸ ኪያሃ ከዊኖ ፍጹመ ብእሴ በአምሳለ ለቢሰ ሥጋ ወዐጽመ እምትንትንተ ወነፍሰ ነባቢ ወለባዊ ወረሰዮ አሐደ ምስለ መለኮቱ እንበለ ውላጤ ወኢፍልጠት። አሜሃ ተፈጸመ ትንቢተ ነቢያት ዘሙሴ ወዘጌዴዎን ወዘዳዊት ዘእንተ ቅድስት ማርያም። ዛቲ ይእቲ እግዝእትነ ማርያም ገነት ዕፁት ዐዘቅት ኅትምት ገነት ምስለ ፍሬ አቅማሕ ዘዚአሁ መዓዛሁ ዘዚአሁ ፍሬሁ ዘይሁብ ሕይወተ። ወእምዝ ሶበ አተወ ዮሴፍ ትቤሎ ነዓ ንሑር ኀበ ዘካርያስ ወኤልሳቤጥ ዘመድየ ከመ እጠይቅ ነገረ መልአክ። ወተንሥኡ ወሖሩ ወወፅኡ። ወሶበ አምሐታ እግዝእትነ ማርያም ለኤልሳቤጥ አንፈርዐጸ እጓል በውስተ ከርሣ ወመልአ መንፈስ ቅዱስ ላዕለ ኤልሳቤጥ። ወትቤላ ቡርክት አንቲ እምአንስት ወቡሩክ ፍሬ ከርሥኪ ወብፅዕት አንቲ እንተ ተአምኒ ከመ ይከውን ቃለ ዘነገሩኪ እምኀበ እግዚአብሔር። ወሶበ ሰምዐት ዘንተ እምኀቤሃ አእመረት ከመ እሙን ውእቱ ቃለ መልአክ ዘአብሰራ። ወትቤ ማርያም ዘዕብራይስጥ ማርያም ተዐብዮ ነፍስየ ለእግዚአብሔር ወተሐሠየ መንፈስየ በአምላኪየ ወመድኃኒየ እስመ ርእየ ሕማማ ለአመቱ። ናሁ እምይእዜሰ ያስተበፅዑኒ ኵሉ ትውልድ እስመ ገብረ ሊተ ኃይለ ዐቢያተ ወቅዱስ ስሙ ወሣህሉኒ ለትውልደ ትውልድ ለእለ ይፈርህዎ። ወገብረ ኃይለ በመዝራዕቱ ወዘረዎሙ ለእለ ያዐብዩ ሕሊና ልቦሙ። ወነሠቶሙ ለኃያላን እመናብርቲሆሙ ወአዕበዮሙ ለትሑታን። ወአጽገቦሙ በበረከቱ ለርኁባን ወፈነዎሙ ዕራቆሙ ለብዑላን። ተወክፎሙ ለእስራኤል ቍልዔሁ ወተዘከረ ሣህሎ ዘይቤሎሙ ለአበዊነ ለአብርሃም ወለዘርኡ እስከ ለዓለም። ወነበረት ማርያም ኀቤሃ መጠነ 3 አውራኅ ወእምዝ አተወት ቤታ። ወእምዝ ሶበ ተዐብቀ ፅንሳ ፈቀደ ዮሴፍ ይኅድጋ ወአስተርአዮ ገብርኤል ሊቀ መላእክት በሕልም ወይቤሎ ኢትፍራህ ንሢኦታ ለማርያም ፍኅርትከ እስመ ዘይትወለድ እምኔሃ እመንፈስ ቅዱስ። ወበእንተዝ ኢኀደጋ አላ ተለአካ ዕለተ ሞቱ። ወሶበ ሰምዑ አይሁድ ከመ ፅንስት ይእቲ ወጠነ ውእቱ ወኢኮነ እምዝንቱ ዓለም ተቃርኖቱ። ወአስተይዋ ማየ ዘለፋ በከመ ሕጎሙ ወኢረሰየ ምንተኒ እስመ ኃይሉ ለዘውስተ ከርሣ የዐቅባ እምኵሉ እኩይ። ወእምድኅረዝ ሶበ በጽሐ ዕለተ ወሊዶታ እንዘ ተሐውር ለተጽሕፎ ወለደቶ በቤተ ልሔም በአካለ ሕፃን ለዘገብረ ዓለም። ወጠብለለቶ በአጽድ ወአስከበቶ ውስተ ጎል። ወበሰሙኑ ዕለት ወሰደቶ ከመ ይግዝርዎ ወይስምይዎ ስሞ አማኑኤል። ወእምድኅረ ተፈጸመ 40 ዕለት አብአቶ ኢየሩሳሌም ወተወክፎ ስምዖን ካህን ወገብረ ሎቱ መሥዋዕተ ወባረካ ለይእቲ ወይቤላ ዝንቱ ወልድኪ ይከውን ሕይወተ ለእለ የአምኑ ባቲ። ወፈጺማ ሕገ ኦሪት አተወት ቤታ። ጸሎታ ወበረከታ ወምሕረተ ፍቅረ ወልዳ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።